ଆସବେ ତ? ସଖା। ଠିକ୍ ଅଛେ। ହରେ ଭବ ସାଗରେ ପଡ଼ି ମୁଇଁ ଡାକୁଛେ ଧନ। ଏ ହେ, ଝାଞ୍ଜ। ହେ ଆସ ରେ ଲପଟି ଦୂତୀ କଥା ଘେ ମାନ। ଆଚ୍ଛା, ଆଚ୍ଛା, ଆଚ୍ଛା। ଆସ ଗୋ ଲପଟି ଦୂତୀ କଥା ଘେ ମାନ। ହାୟ ରେ ଭବ ସାଗରେ ପଡ଼ି ମୁଇଁ ଡାକୁଛେ ଧନ। ଭବ ସାଗରେ ପଡ଼ି ମୁଇଁ ଡାକୁଛେ ଧନ। ଆସ ରେ ଲପଟି ଦୂତୀ କଥା ଘେ ମାନ, ତୁମେ କଥା ଘେ ମାନ। ହେ ତୁମେ ଝାଏଁ ଝାଏଁ ଆସ ରେ ଧନ, ତୁମେ ଦୌଡ଼ି ଦୌଡ଼ି ଆସ ରେ ଧନ। ଝଟପଟେ କରି ମୋର୍ ଗଲା ଜୀବନ। ତୁମେ ଜଲଦି ଜଲଦି ଆସ ରେ ଧନ, ଛଟପଟେ କରି ମୋର୍ ଗଲା ଜୀବନ। ସଖା ହୋ, ସେ ଗୋପର ବାଲି ରାଧା ଛଏଲି, କଲା କେ ଯାଦୁ ମନ୍ତର, ମୋର୍ ଦୂତୀ କାମ ନୁଡ଼ି ବୁଲୁଛେ ଭଁଅର, ମୋର୍ ଦୂତୀ କାମ ନୁଡ଼ି ବୁଲୁଛେ ଭଁଅର। ସେ ଗୋପର ବାଲି ରାଧା ଛଏଲି, କଲା କେ ଯାଦୁ ମନ୍ତର, ମୋର୍ ଦୂତୀ କାମ ନୁଡ଼ି ବୁଲୁଛେ ଭଁଅର, ମୋର୍ ଦୂତୀ କାମ ନୁଡ଼ି ବୁଲୁଛେ ଭଁଅର। ଡାକି ଡାକି ମନ ଥକି ଗଲି ନା ହୋ, ଥକି ଗଲି ନା ହୋ, ଥକି ଗଲି ନା। ହେ ତୁମେ ଜଲଦି ଜଲଦି ଆସ ରେ ଧନ। ହେ ତୁମେ ଜଲଦି ଜଲଦି ଆସ ରେ ଧନ। ଆଚ୍ଛା, ଆଚ୍ଛା। ଆରେ ଛଟପଟେଇ କରି ମୋର୍ ଗଲା ଜୀବନ। ତୁମେ ଜଲଦି ଜଲଦି ଆସ ରେ ଧନ। ଛଟପଟେଇ କରି ମୋର୍ ଗଲା ଜୀବନ। ତୁମେ ଜଲଦି ଜଲଦି ଆସ ରେ ଧନ। ଛଟପଟେଇ କରି ମୋର୍ ଗଲା ଜୀବନ। ସୟନ। ଆସିଗଲ କେଁ, ଖାଲି ତଲକେ ଟିକେ ଦେଖିଦେଲି ତ। ହେସିଗା ବୁଆ। ଏନ୍ତା ଭୁଲ ନି ହୁଏ। ଏନ୍ତା କାଁ ହେଲା ଯେ ଦେଖୁଛୁ? ଏନ୍ତା ସଜନୀ ବୋଲିକରି ଦୌଡ଼ି ଆଉଛେ, କାଣା ମାଡ଼ି ମୁଡ଼ା ବସବା ବୋଲ। ଆଚ୍ଛା, ସଖା, କେଁ ହେଲା ଯେ ଆସିଲେ? ଆସିଲେ କେଁ ବୋଲଛୁ? ଆଇଲେ ବୋଲଛ? ହଁ ସଖା। କାହିଁ ଏତା ଚା ଧରିକି ପଲାଲା ନ? ନାଇଁ ଆସବା? ହଁ, ହଁ। ହେ ଆସ ଦୂତୀ ମୋର ସଦନ ଆସ, ଆସ ଗୋ କଥା ମାନ। ହେ ଆସ ଦୂତୀ ମୋର ସଦନ ଆସ, ଆସ ଗୋ କଥା ମାନ। ହେ ମଥୁରାରେ ଜନମ ହେଇ ଗୋପେ ବଢୁଛେ, ରାଧାର କଥା ସବୁବେଲେ ମନେ ଭାବୁଛେ। ହେ ମଥୁରାରେ ଜନମ ହେଇ ଗୋପେ ବଢୁଛେ, ରାଧାର କଥା ସବୁବେଲେ ମନେ ଭାବୁଛେ। ହେ ଆସ ଦୂତୀ, ହେ ଆସ ଦୂତୀ ମୋର ସଦନ, ଆସ କଥା ମାନ। ବାବୁ ହୋ, ଆର୍ କାଣା ହେଇଛେ ଜାନିଛ? ଆରେ ଗୋପୀର ମେଲେ ରାଧା ଚତୁରୀ ଯାଇଥିଲା ଗୋ ଯମୁନା ବୁଲି। ଗୋପୀର ମେଲେ ରାଧା ଚତୁରୀ ଯାଇଥିଲା ଗୋ ଯମୁନା ବୁଲି। ତାକେ ଦେଖି କରି ମନ ନାଇନ। ଆରେ ଆନି ଦେ ବୁଝାଇ ରାଧା ଗଲା ରତନ। ଆରେ ତାକେ ଦେଖି ମନ ଧନ ନାଇଁ ବୁଝେନ। ଆନି ଦେ ବୁଝାଇ ଗୁତି ଗଲା ରତନ। ଆସରୁତି। ଏ ସଦୁତି ମୋର ସଦନ। ଆସର କଥା ମାନ। ଆସଦୁତି ମୋର ସଦନ। ଆସର କଥା ମାନ। ହେ ଆସ, ଆସର କଥା ମାନ। ତ ବାବୁ, ଆମର ସଜନୀ ଆସିଲେ? ହଁ? କାଁ ହେଲା ବାବୁ? କେନ୍ତା ନାଇଁ ଆସିଲେ ବୋ? ସଖା, ତମେ କହିଲ ମତେ ଡାକିଦେଲେ ଆସିବେ ବୋଇଲି। କେନ୍ତା ନାଇଁ ଆସିଲେ ବାବୁ? କେନ୍ତା ବୋଲଛ? ହଁ ସଖା। ଝାଡ଼ା ହଉଥିଲା ରେ। ମୁଇଁ କାଣା କରମି ବୋଲଛେ? ଯେତେ ଡାକିଲେ ବି ନାଇଁ ଆସବା। ଏ, ଟିକେ ହେତାକେ ଟିକେ ହେନ୍ତା ହିସାବରେ ଡାକିଲେ ନାଇଁ ହଉଥିଲା। କେନ୍ତା ହିସାବେ ବାବୁ? ଟିକେ ରସାଲି ବସାଲି ଡାକିନି। ଆଚ୍ଛା। ଟିକେ ହେତାକେ ଟିକେ ରସେଇ, ବସେଇ, ଖସେଇ ଡାକିଲେ। ସଖା, ଆରେ କିଏ ଯାଇ ଆନି ଦେବା ଗୋ ପରୁତୁଲି ହୋ ମତେ, ହେ ଗୋ ପରୁତୁଲି। ଆରେ ଗୋପରେ ଫୁଟିଛେ ବାସ ପାଖୁଡ଼ା ମେଲି, ହୋ ବାସ ପାଖୁଡ଼ା ମେଲି। ଆରେ କିଏ ଯାଇ ଆନି ଦେବା ଗୋ ପରୁତୁଲି ହୋ ମତେ, ହେ ଗୋ ପରୁତୁଲି। ଆଚ୍ଛା, ଆଚ୍ଛା। ହେ ଗୋପରେ ଫୁଟିଛେ ବାସ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ଓହୋ! ଦେଖ ତ ସଖା, ସଖା, ଦେଖ ତ କେଡ଼େ ସୁନ୍ଦର ଏହି ଫୁଲ ପୁଷ୍ପ ଫଳିଛି। ସେଇ ଗୋପର ଭଳିଆ ଲାଗୁଛେ ମତେ ସଖା। କିଏ ଆଣିଦେବା ସଖା? ଏହି ପୁଷ୍ପ ତୁଲିକରି ମତେ କିଏ ଆଣିଦେବା ସଖା? ସଖା ହୋ, ଆରେ କିଏ ଯାଇ ଆନି ଦେବା ଗୋ ପରୁତୁଲି ହୋ ମତେ ଗୋ ପରୁତୁଲି। ହେ ଗୋପରେ ଫୁଟିଛେ ବାସ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ଆରେ କିଏ ଯାଇ ଆନି ଦେବା ଗୋ ପରୁତୁଲି ହୋ ମତେ ଗୋ ପରୁତୁଲି। ହେ ଗୋପରେ ଫୁଟିଛେ ବାସ ପାଖୁଡ଼ା ମେଲି ହୋ ବାସ ପାଖୁଡ଼ା ମେଲି। ସଖା ହୋ, ଆରେ ସେ ଫୁଲ କନକ ଚମ୍ପା, ବାବୁରେ ଫୁଟି ଦିଶେ କେଡ଼େ ଶୋଭା ହୋ, ବାବୁ ଫୁଟି ଦିଶେ କେଡ଼େ ଶୋଭା। ସେ ଫୁଲ କନକ ଚମ୍ପା। ବାବୁରେ ଫୁଟି ଦିଶେ କେଡ଼େ ଶୋଭା ହୋ, ବାବୁ ଫୁଟି ଦିଶେ କେଡ଼େ ଶୋଭା। ଶାନ୍ତି, ଦୟା, କ୍ଷମା ହୋ ବାବୁ, ସତ୍ୟ, ଶାନ୍ତି, ଦୟା, କ୍ଷମା। ଆରେ କିଏ ଯାଇ ଆନି ଦେବା ଗୋବର ତୁଲି ହୋ, ଗୋବର ତୁଲି। ଏ ଗୋବର ଫୁଟି ବାସୁଛେ ପାଖୁଡ଼ା ମେଲି ହୋ, ବାସେ ପାଖୁଡ଼ା ମେଲି। ଆରେ କିଏ ଯାଇ ଆନି ଦେବା ଗୋବର ତୁଲି ହୋ, ମତେ ଗୋବର ତୁଲି। ଏ ଗୋବର ଫୁଟି ବାସୁଛେ ପାଖୁଡ଼ା ମେଲି ହୋ, ବାସ ପାଖୁଡ଼ା ମେଲି। ସଖା, ତୋର ବାବୁ ମୁଇଁ ଡାକି ଡାକି କରି ହଇରାଣ ହେଇଗଲିନ। ମୋର୍ ସଜନୀ କାଁ ହେଲା ଯେ ତେଲ୍ ତ ନି ଆସବା ବାବୁ ରେ। ଏ ଜାଣିଛ, ସୁଇ ସୁଆ ଭଲ ପଡ଼ିଥିବା। ହରି ହେ ଗୋପେ 34 ଯୁଗ ଗୋପାଲୁଣି, ଆଠ ଗୋଟି ଗ୍ରାମେ ତାଙ୍କ ରହିଣୀ। ଶ୍ରୀରାମ ପରେ ଅଯୋଧ୍ୟାବାସିନୀ, ଶ୍ରୀରାମ ପରେ ଅଯୋଧ୍ୟାବାସିନୀ। ଆରେ ଜନ୍ମିଛନ୍ତି ହରିଣ ଗୋପାଲୁଣି, ସେମାନେ ଲଳିତା। ସେ ମଧ୍ୟେ ଦୂତିକା ବିଶାଖା ଦୋଲରେ ଦୂତି ସହି, ଦୂତି ସହି ଗୋ, ଦୂତି ସହି। ଆଚ୍ଛା। ତାକୁ ଚିପିଲେ କଲା ଶ୍ରୀମୁଖ ଦୂତି କାଶ। ଆରେ ଡାକି ଡାକି କରି ଦୂତି ତଟି ଶୁଖି ଗଲାନ ଗୋ, ତଟି ଶୁଖି ଗଲାନ। ଆରେ ନାଇଁ କରନ ଅଭିମାନୀ, କଥା ମାନି ଆସନ ଗୋ, କଥା ମାନି ଆସନ। ସେ ତାର ବିନା ରେ ଧନ ନାଇଁ ବୁଝୁଛେ ମନ, ଆରେ ଗୋବର ଫୁଟି ବାସୁଛେ ବାସ ଚନ୍ଦନ, ସେ ମୋର୍ ମହୁ ଝରନ। ହେ ତୁମେ ଜଲଦି ଆସନ ମୋ ଧନ ମାଲି, ଆରେ ଜଲଦି ଆସନ। ହେ, ହେ, ଲା, ଲା, ଲା। ଆସ ରେ ନବ ଛଏଲା। ଭଲଟା ଗାମା, ଭଲଟା ଗାଇବେ। ଖରାପ ନାଇଁ। ତ ସଖା ହୋ, କାଣା ହେଇଛେ ଜାଣିଛ? ଆମର ଆଜ୍ଞା ଗୁଟେ ଆସିକରି କିଛି ମୁଦ୍ରା ଅର୍ପଣ କରିଛନ୍। ଏବଂ ଭଲଟା ଗୁଟେ କହ। ତ ଭଲଟା ଗୁଟେ କହୁଛୁ। ତ ବାବୁରେ, ସେଇ ମା ସରସ୍ୱତୀ, ସେଇ ମା ଦକ୍ଷିଣ କାଳୀ ଘଣ୍ଟ ଗୁଡ଼େ ରଖିଥାଉ ବୋଲ ଆନନ୍ଦେ କେବା। ତାକର ଚଲା ପଥରେ ପୁଷ୍ପ ବୃଷ୍ଟି ହୋ ବୋଲ ଆନନ୍ଦେ କେବା। बोलो भाई प्रेम से, बोलो भाई प्रेम से।